ပရိသတ်တွေအားလုံးမင်္ဂလာပါခြင်းလေတဲ့ရန်ကုန်မီယာကူကနေပြန်လဲကြိုးစို့လိုက်ပါလေ။ဒီကျွန်မဖတ်ပြပေးချင်တာကတော့ကလန်ဒီပါပလေးချင်းအောင်ရင်ဘူပန်ဖြစ်သောဆရာကြီးတကုံချွေများရေးသားထားသောစုံထောက်ဥတင်ကျော်ဝုဒ္ဓတူပေါင်းကျော်စာလေးတဲ့ကအစိတ်ခတ်မှု၌စိတ်ပညာဖြင့်စုံထောက်ပုံဆိုတဲ့ဝုဒ္ဓတူကိုဖတ်ပြပေးသွားမှာပဲဖြစ်ပါတယ်။နားဆင်ပေးကြသောပရိသတ်များချင်းဝုဒ္ဓတူလေးကိုနားမစက်ခင်မှာကျမတို့ရဲ့လက်တဲရန်ကုန်မီယာရူ channel လေးကို subscribe မလုပ်ရသေးဘူးဆိုရင်လည်းလောက်သွားပေးခဲ့ဖို့တောင်းဆိုပါရစေခြင်း။ဒါဆိုရင်တော့ဝုဒ္ဓတော်လေးကိုအခုပဲဖတ်ပြပေးလိုက်တော့မယ်နော်။အစိတ်ခတ်မှု၌စိတ်ပညာဖြင့်စုံထောက်ပုံလူတယောက်သည်တရားတစ်ချက်တစ်ခုခုဖြစ်တော်လည်းကောင်းအစိတ်ဖြစ်တော်လည်းကောင်းရုပ်တည်းရဲ့သေဆုံးရေသွားကပထမဦးစွာအကဲခဲရသောအချက်မှသိခြင်းသည်အခြားတစ်စုံတယောက်၏ပရောဂကြောင့်လောသို့မဟုတ်မိမိကိုယ်ကိုမိမိတက်၍သိခြင်းပေလောဟုသည်အ धिक အချက်ကြီးဖြစ်လေသည်။သေသူအပေါ်တွင်အတည်မြင်လွဲမစေရန်လူသက်သမားသည်နိပရိယအမျိုးမျိုးဖြင့်တေသူသည်မိမိကိုယ်ကိုမိမိတတ်တေသည်ဟုထင်ရလောက်အောင်ပြင်ဆင်ရထားသောအမှုကောင်းများစွာကြီးတခါတည်းရန်လဲတေသူသည်မိမိကိုယ်ကိုမိမိတတ်တေပြီးနောက်ရန်သူအပေါ်တွင်လက်စားချေလိုသည့်သဘောဖြင့်ရန်သူပျက်စီးစေရန်ညံစင်ခဲ့သောအမှုများလဲချီသို့ဖြစ်၍လူတယောက်သေဆုံးသွားရာ၌ပထမဇာပိုင်တွင်ဖော်ပြသည့်အတိုင်းကိုယ်တိုင်တက်၍တည်ခြင်းနှင့်အသက်ခံရခြင်းကိုခွဲခြားသိနိုင်ရန်စုံစမ်းရှာဖွေရလေသည်လူသက်မှုများ၌ပလိတ်အရာကြီးနှင့်စုံထောက်များသည့်အလောင်း၏တန်ရာကို၎င်းအသုံးပြုသည့်လက်နက်ကို၎င်းတန်ရာရာကြီးပုံကို၎င်းတတ်ထားသည့်အကျိမြင်းမြကြပြီကို၎င်းအလောင်းတီကြီးပုံကို၎င်းတေသူ၏ရန်သူဟုသောရန်ဘက်များကို၎င်းစူးစမ်းရှာဖွေကြရ၏အဘယ်ကြောင့်တက်သည်ဟုသောအချက်သည်အဓိကအချက်ဖြစ်လေသည်တရားရုံးတော်ကလည်းထိုအချက်ကိုတရားခံအပေါ်တွင်ပပိုင်နိုင်နိုင်ရှိမှသာလျှင်တဏှာဖြင့်တရားခံ၏ရည်ရွယ်ချက်ထင်ရှားမှသာလျှင်တရားခံအပြစ်ပေးလေသည်အဘယ်ကြောင့်ဆိုသောလူသက်မှုတို့မြည်သည်ဒီရကျက်မချေပဲအထာမမြောင်နိုင်ကြီးသူဖြစ်ရကစုံထောက်များသည့်အထက်ကပေါ်ပြခဲ့သောအချင်းအရာအလုံးကိုရောဆက်တန်တန်ရင်ရောဆက်၍တော်လည်းကောင်းခွဲခြားတန်တန်ရင်ခွဲခြား၍တော်လည်းကောင်းနက်နဲသောအယူအဆအတွေးခေါ်များကိုအသုံးပြုကြရလေသည်တကုံချွေများအောက်တွင်ရေးသားအံ့သောအပြည့်အပြည့်မှဥတင်ကြောသည့်အပေါ်ရန်အမြင်အားဖြင့်မဟုတ်ပဲနက်နဲသောအတွင်းစိတ်ဓာတ်ကိုဆက်ဆက်ယူငင်ခြင်းအားဖြင့်အမှုမှန်ကန်ရာသို့ရောက်အောင်အကြံဉာဏ်ပေးနိုင်ခဲ့သောအမှုတစ်ခုဖြစ်လေသည်ဒုရီယကဘာစစ်ကြီးမဖြစ်မီ၃နှစ်ခန့်အချိန်ကတင်ကန်းကျွန်း၌မြန်မာကန်ဒရိုက်တာဥမြမင်းဆိုသူရှိရာဥမြမင်း၌တာနှစ်ယောက်ချင်းအကြီးမှာမကိုလန်းယခုချွေပုံသာလန်းတွင်စေးဆိုင်ဖွင့်၍စေဝါကုသနေသူဒေါက်တာမောင်မျိုးမင်းဖြစ်၍အငယ်မှာမောင်စောမင်းဖြစ်လေသည်ဒေါက်တာမောင်မျိုးမင်းမှာအိမ်ထောင်သည်ဖြစ်၍မကိုလန်းစေးဆိုင်အပေါ်ထက်၌ပင်နေထိုင်အငယ်မောင်စောမင်းမှာလူပြိုဖြစ်ပြီးလည်းဘီးရင်အထက်တန်း၌ပညာသင်ကြားနေသူဖြစ်တငယ်ချင်းအပေါင်းအဖော်များနဲ့လက်ပတ်ခြင်းအရင်တောက်ခြင်းလောင်းကစားခြင်းတို့၌ဝါသနာထုံးကကျွန်ုပ်တို့ရေးသားဖော်ပြသောအချိန်၌နမည်ကျော်အငိတ်မင်းသမီးမွန်အမျိုးသမီးမဆောမွန်စင်ရာပိုးပန်းနေသူများအနေမောင်စောမင်းမှာထိတ်တန်းမှပါဝင်လျာမောင်စောမင်းနှင့်သူနိုင်ငါနိုင်ချင်ပြိုင်ပိုးနေသူအခြားတစ်ယောက်လည်းရှိသည်၎င်းမှာတတိသာမောင်ထုံးမောင်ဆိုသူဖြစ်လေသည်မောင်ထုံးမောင်မှာတတိသာတစ်ယောက်ဖြစ်သည့်အပြင်ရုပ်ရည်အတော်အသင်ချောမောသောကာယပလသမားတစ်ယောက်ဖြစ်သည့်အပြင်ကိုလုံးကိုတဲ့ဖွံ့ဖြိုးလှပသူတယောက်ဖြစ်ရကစောမွန်စိန်ကအရေးအပေးဆုံးလူများတွင်ထိတ်တန်းမှပါဝင်သူတယောက်ဖြစ်၏စောမွန်စိန်မှာဘီရေတန်းသားမောင်စုံမင်းဘက်သို့ပါရမည်သို့မဟုတ်တထေသားမောင်ထုံးမောင်ဘက်သို့လိုက်ရမည်ကိုဝေခွဲမရနိုင်ပေအလွန်ခက်ခဲသောပြဿနာကိုရင်ဆိုင်လျက်ချီသို့ချီစဉ်တထေဥလိုက်ပွား၏သာမောင်ထုံးမောင်မှာသူ၏အခန်း၌ရုတ်တရက်အစိမ့်တင်၍တည်ဆုံးသွားလျာအထက်တွင်ရေးသားပေါ်ပြခဲ့သောအကြောင်းအရာများမှထိုအမှုကိုဥတင်ကျော်စားပြေးလိုက်စဉ်ကျွန်တော်တို့သိကြည့်ရသောအချက်အလက်များဖြစ်လေသည်တနေ့သောညနေဆောင်၌ကျွန်တော်နှင့်ဥတင်ကျော်တို့သည်ကယ်ရီလန်ဗိုလ်မြတ်ထွန်းလန်းကြီးတိုက်ခန်း၌တိုင်းကအပြင်သို့ထွက်လာရင်မြေသည့်နေရာသို့သွားရောက်ကြရမည်ကိုနှင်းနှောတိုင်ပင်လျက်ချီစဉ်တိုက်ချီသို့မြေထာတကြီးဆက်ရောက်လာပြီးနောက်အသက်60ခန့်ကြီးတာနာတရစွာဝိဇင်ထားသောလူကြီးတစ်ယောက်သည်လှေကားမှတက်လာပြီးနောက်ကျွန်တော်တို့အခန်းတကားကိုခေါက်လေထမင်းချက်မှာဘိုလ်လူအားတကားဖွင့်ပေးရာလူကြီးသည်အကန်းတို့ဝင်လာရေကျွန်တော်တို့နှစ်ယောက်မျက်နှာကိုတလက်စီကြည့်ပြီးနောက်ထိုင်လိုက်လေသည်ထိုရကဥထင်ကျော်ကသူ၏အမိကိုထုတ်ပေါ်ပြောဆိုပြလဲရေကျွန်တော်နှင့်လည်းမိတ်ဆက်၍ပေးလေသည်နမီကိုကြားဘူးတာနဲ့တခါတည်းပြေးလာခဲ့တာပဲမောင်ရီတားကိုလူတက်မှုနဲ့ဖမ်းချုပ်လိုက်တော့ထိတ်ငွေကိုင်းဆိုသလိုဘာမှအကြံဉာဏ်မရှိတော့ဘူးအကြံဉာဏ်ကလေးများပေးကြပါဦးမောင်ရီအကြံဉာဏ်ပေးရုံတင်ဘဲကမလဲခင်ဗျာကျွန်တော်တို့ကကူညီဖို့အသင့်ပါပဲဒီလိုကြားလိုက်ရတော့လွတ်တာမလွတ်တာအပတာရင်ထဲမှာအေးသွားတာပဲမောင်ရီကရင်ကိစ္စကိုအမင့်ချီပါအောင်ခင်ဗျာထိုရကလူကြီးကမိမိအမည်မှာဥမြမင်းဖြစ်ပြီးကန်ထွက်အလုပ်ပြီးသင်္ကန်းကျိုးနိုင်နေတိုင်းကြောင့်
มิมิไนตาเนี่ยเอาชีดีอันเนี่ยอาจจะเพียดูเสียงเวมามโยเมมามะกุลันเนี่ยเสียงเพลงเนี่ยทันจังเอ็งเอ็งมาโซเมมามูพี่อาจจะทันจังเนี่ยเป็นยังทันจังเนี่ยจะพี่วีมิมิเนี่ยดูเนี่ยทันจังมาโซเมมามะอาจจะบ้าเลยใจวีอาบ้าอพอส่งดูเดียวพี่ดีอันได้อันยังจะมาเกลี่ยเดือดเนี่ยพี่จะเนี่ยดูน่าสงใจยังจังอันยังจะมาเลยอ่ะปูเป็นยังเรื่องอาจจะเช่นแบบดูเดียวชีอ่ะแล้วก็ตรงเอ็งมาอันนั้นไปแล้วไม่รู้มา แต่ถ้าอุไรวัยดาก็เลยจะเอาดามองทุ่มมองโซดูเพียจังแล้วก็หนูมาตั้งเงี้ยเจ็บเพียวลงเงี้ยดอกจะได้ไปเรียนยันเหงามองโซเมตั้งเงี้ยเจ็บเพียวดูมองทุ่มมองเองดูอะไรแบบตัวยาวไปเลยก็ทำอย่างสก้าจะมีเปลี่ยวเปลี่ยนเงี้ยจังน้าหน้าอยู่ว่าแค่อาจารย์มองทุ่มมองดีก็เลยทำบ่มาเลยจะตีสองตัวจังอันนี้จะเว็บบ่ไหนอายุพังกว่าหนึ่งร้อยกว่าตัวชีวิตมองทุ่มมองตัวพังกว่าอาจารย์มาอารมณ์เปลี่ยนแทนดอกอาจารย์มีอะไรตัวยาวจังอยากเห็
ဒီလိုမျိုးအဆိတ်ခံကထွက်ဆိုကြောင်းဤသို့ဖြင့်ဥလိုက်မွားနယ်တကွာအဆိတ်ခံများကပါမောင်ထုံးမောင်နယ်အတူအရင်တောက်ခဲ့သောမိမိဤသားမောင်စောမင်းပေါ်တွင်တင်ကမကင်းဖြစ်တည်ရာတိုင်းမောင်စောမင်းမှာလူတက်မှုနှင့်ပန်းချင်းခံရကြောင်းမောင်စောမင်းမှာသူတပါအဆိတ်ခံ၍တည့်ရမစိုးထားပြီးကြောင်ကလေးခွေးကလေးများကိုပင်နာကျင်အောင်ရက်တက်သူမဟုတ်ကြောင်းသို့ဖြစ်၍အပြစ်ကင်းသောမိမိသားအကဲဆိုင်ရန်အကြောင်းကို ကန်ထရိုက်တာဥညာမင်းဒီစီကားပတ်ကုန်ပြောပြလေအစိတ်ကဘလို့အစိတ်မျိုးရလဲခင်ဗျာမသိပါဘူးမောင်ရင်ကော်ဖီတို့အရက်တို့ထဲမှာခက်ရင်စကားပြတ်မပြောနိုင်မဲနိုင်ဝက်အတွင်းမှာတေးသေးနိုင်တဲ့အစိတ်မျိုးထင်ပါရဲ့ရက်ကတုံးလေးရက်ချစ်ပြီဆိုတော့ဆရာလက်ရာတွေလည်းမကြည့်တော့ဘူးထင်တယ်ဒါတည်းတရားမှုကိုဘသူကရင်တလဲခင်ဗျာအင်းစပတ်တော်ဥစ္စာတင်ဆိုထင်ပါရဲ့ဗျာလူခောက်ဝါခန့်ခန့်ကျွန်
ตีรัลุยแฟนกว่าเดิมมาอาศัยตัวยาเลยสุรอาจจะเจอชีวิตเลยมาเองตัวกูมองยูมิงอะไรเสียงมันสุรอาศัยยาบุอารมณ์เนี่ยนิสัยเดิมเขาละปีรอมองยูมิงอะอาศัยแบบมาโดนไล่จับบีตัวที่ตานาพิวเนี่ยเสียงมันสุรอตาบีสิเดียวเนี่ยบอกมองเองเดี๋ยวจะกูจะโดนตีรัลไปเลยขมยาตาบีแม่จะกล่าวมาตั้งใจลุจะโดนมาพิวเป็นเนี่ยบ้างที่เป็นบ้านยาทุกชาติจะตีตีเลยขมยา อ๋อคุณมาตีอะไรตีแล้วตรงไงมองท้องมองอ่ะเอ็ดดี้ลูกอาศัยเต็มมีก็เลยทำให้บอกกันเลยจ้าตัวเราแล้วเธอมาสาวเดาเอาการยัดเดาสาวแผ่นนี้ตีแล้วบอกมองยังสาวก็บ้าสาวเดาเลยขมยังบ้ามาสาวบ้าปีโมนี้ยี่เดจันสาวก็เลยสูเทมาเองสาวก็ตุสาวมาหอบุตัวเป็นสาวสูเทมาเองมูเลติดใจชามติบ้าบุเอ็นสปาร์ตอุสันเดงอ่ะรอดีสาวก็อ่ะอามูเน่บ้ามาไซมูลูกย้อนหลังไปการเห็นดาบเย จะน้องอินสปาร์ตอุสันเดนสีตัวพี่จีบเอาไหมจูด้าบ้ามองยังมองเจ้าสู้กูอุเบร์ร์มามันไม่บ้าบุกเว่มาโดนเธอจ้าจูด้ามาเตะยามยามเช็ดตัวแกยังแต่กูว่าพี่จูเตะยามมันไม่ใช่เว่มองยังเอ็งยังสงสัยพี่เอ๋ยอันไม่บ้าอารมณ์ไล่ท่าเดียตากันเลยเสียจ้าบ้ากูเขมยังมาหอบเว่เนี่ยเบร์ร์มามาโดนละมาพี่เสียบ้าบุโถน่ะอุ้มยามยังเลยตัวยินยังมีเลยจ้าบ้าตัวกับยังเลี้ยกูเปียกไปเลยยังได้บ่มาเส้นตัวเลยอุ้มยามยังเปลี่ยนตัวตัวเอ๋
င်တိတ်တီးစိတ်ဝင်စားစရာကောင်းမဲ့အမှုတော့ဟောက်မှန်မထင်ပါဘူးဗျာဒါပေမဲ့အမှုပါနေတဲ့အခိုက်မှုဥစံတင်စီ၆လိုက်အောင်မှပဲကိုတယ်မောင်လိုက်မယ်မဟုတ်လားခမားလည်းအားသာပဲကျုပ်တို့ဟိုကနေဆက်ပြီးတရုတ်တန်းစီသွားကြတာပေါ့လိုက်တာပေါ့ဒါတဲ့ဥစံတင်ကဘယ်မှာလဲအခုလိုညနေခင်းပဇွန်ထောင်ဌာနမှာတော့တွေ့ကောင်းတွေ့ပါလိမ့်မယ်ပြီးတော့ဒီအမှုမှာတစ်ခုကြည့်တယ်ကိုတယ်မောင်ရဲ့အစိမ့်တင်ရင်တည်တဲ့လူလက်ထဲမှာပြီးမိုးနေရေးတဲ့စောက်အုပ်ကလေးတွေ့တယ်ဆိုတာဒါကတော့တေကန်ကြီးဝန်းထဲကပူလောင်ပြီးအနားမှာချိတဲ့ဟာကိုကြောင်ကတန်းဆွဲမိဆွဲတာဖြစ်ချင်လဲဖြစ်မှာပေါ့ဗျာဘာကြောင့်ထူအောင်မှာလဲမဟုတ်ဘူးကိုတယ်မောင်အစိမ့်တင်နေဆိုတာဝမ်းထဲမှာပူလောင်လာပြီးသေးတာမဟုတ်လားရင်ထဲမှာမိတတ်တယ်လို့ပူနေတဲ့လူတယောက်ကစွဲမိစွဲရမစွဲတတ်ဘူးဗျကိုဘော်မှာချိတဲ့အဝတ်ကိုချွတ်ပြစ်တယ်ဆုပ်ပြစ်တယ်ဒီလိုဟာမျိုးသာတွေ့ဘူးတယ်ကိုင်းလေးဟိုရောက်တော့ကြည့်ကြသေးတာပေါ့တနော်တို့လည်းပဇုံထောင်ဌာနသို့ချင်းချင်းချောက်လာခဲ့ကြရာအင်စပက်တာဦးစံတင်နဲ့အခန့်သက်ပင်တွေ့ကြရလေဦးစံတင်မှာခဝဝနဲ့ခညာသောရုပ်ရည်ချီ၍ယူနီဖောင်းနဲ့အတော်ပြန်ကြည့်ပြေကောင်းသောသူတယောက်ဖြစ်လေသည်ကျွန်တော်တို့ကိုမြင်သောအဲကသူသည်ရုံးခန်းထဲသို့ဖိတ်ခေါ်လေကရထိုင်ပေါ်၌ထမီးကြသောအဲကစီကရဘူးကိုလှမ်း၍တည်ရင်ဥထင်ကျော်အားဘဲနဲ့လဲအာစရိဘဲကများမျက်စိလဲလာလဲမျက်စိလဲလာတာမဟုတ်ဘူးဆရာကြီးခမားကင်နေတဲ့အမှုကလေးတစ်ခုအကြောင်းနည်းနည်းသိကျင်လို့ပါအလိုဘာမှုများပါလဲကျွန်တော်စီမှာအခုတလောအမှုထူးထူးဆန်းဆန်းလဲမချိပါလားမထူးဆန်းလာပါဘူးကျုပ်သိကျင်တာကမောင်စောမင်းဆိုတဲ့တင်ကန်းကျုံးကသူငယ်တယောက်ကိုဖမ်းထားတယ်ဆိုတဲ့အမှုကလေးပါ။ဩဒီဟာတော့ချိတယ်။အ
အစိုက်ခတ်တဲ့အမှုပါဇေယအရေးမကြီးပါဘူးဘယ်လိုခတ်ပုံလဲဗျပြောစမ်းမအောင်ဒီလိုပါဇေယအနောက်ပိုင်းကတရေဦးလိုက်ဝါဆိုတာဇေယကြားဖို့မလားမပြောတတ်ဘူးတရေသူငယ်ကသူ့သားဖို့ဇေယတရေခံကတင်ငန်းကျုံးကကန်ထရိုက်တယောက်ရဲ့သားစောမင်းတဲ့သူတို့သူငယ်ချင်းချင်းတတ်တာပဲလျှောက်စလုံးစက်သုံးလမ်းကအငင်းသမားကလေးတယောက်ကိုပို့နေကြတယ်ဦးလိုက်ဘွားသားကရုပ်လဲချောတယ်ပတ်စံလဲပေါ်တယ်ဆိုတော့ကောင်မ
ပါချားကလာတဲ့အစိတ်တစ်မျိုးစုထမရဲ့ဆရာကျွန်တော်လဲကောင်းကောင်းနားမလဲပါဘူးအရင်နဲ့ကော်ပြီးထဲမှာခက်ရင်ပိုပြင်းတယ်မြည်လူတယောက်ကိုစကားမေးမရအောင်ဖြစ်စေပြီးနိုင်ရွင့်အတွင်တည်စေနိုင်တဲ့အင်းဟုတ်လိမ့်မယ်ဒီအစိတ်အကြောင်းကျုံနေတဲ့ပါပါကြားဖူးတယ်ပါချားပြီးမှတွေ့ရတဲ့ကျောင်းလက်သေးပင်ခေါ်တဲ့အပင်မျိုးကအစိတ်မျိုးနဲ့တူတယ်ဟုတ်မှာပေါ့ဆရာဆရာဝန်စီမှာအချို့ချိကြတ
ုံမော့အင်မတန်လွှဲရပဲ။အော်ဒီလိုလား။ဟုတ်တယ်ဆရာကြီး။နို့တည်တဲ့လူလက်ထဲမှာစအောင်တအုပ်တွေ့တယ်ဆိုတာကကော။အော်ဆရာကအမှုအကျိုးကြောင့်အတော်တိနေမှာကို။ဒီဟာကတော့ကျွန်တော်စိတ်တင်တည်တဲ့လူငယ်ဟာတေကန်နီးမှာစွဲမိစွဲရစအောင်စင်ဘောကစအောင်တအုပ်ကိုစွဲယူလိုက်တာနဲ့တူပါတယ်ဆရာ။ဒါပေမဲ့တခုချိတာကအစိတ်သင့်ပြီးတည်တဲ့လူများဟာအနီးနားမှာခြေတဲ့ပစ္စည်းဝတ္ထုအစုံတရာကိုစွဲယူမဲ့အစားကိုဘောကအဝတ်တောင်ဆုပ်ပြစ်တယ်၊လွှင့်ပြစ်တယ်၊ပြဲပြစ်တယ်။ဒီစာအုပ်ကိုမတည်ခင်ကတည်းကကင်ထားသလားမပြောတတ်ဘူး။စာအုပ်ကအရေးကြီးတာမဟုတ်ပါဘူးဆရာ။ဒေသူတောက်တဲ့ဖန်ခွက်တဲကိုဘသူအစိတ်ထက်တယ်လဲဆိုတာပဲအရေးကြီးတယ်မဟုတ်လားဆရာရဲ့။ဒီတော့တရားခံစောမင်းဟာရေးစားလူပတ်လည်းဖြစ်တယ်။ကောင်မလေးကသူ့ကိုမကြိုက်ပဲတည်တဲ့လူရဲ့ဘက်ကိုလည်းပါနေတယ်။သူတို့ချင်းလဲဒီကိစ္စနဲ့ပတ်သက်ပြီးမကြာခင်ကစကားများဖို့တယ်။သူ့မှာတတ်ဖို့အခွင့်အရေးလဲရတယ်။သူ့ကိုစီကအစိတ်ကိုတောင်းလို့ပဲလာလား။ခိုးလို့ပဲလာလားအစိတ်ယူလာပြီးတေသူရဲ့အလစ်မှာအတာထဲလိုက်ရုံပဲချိတာပေါ့ဆရာဒီထက်ကောင်းတဲ့အခွင့်ရေးသူ့ဘယ်မှာရအောင်မလဲအင်းခင်ဗျားပြောတဲ့အတိုင်းတော့ဟုတ်တာပဲစာအုပ်ကဘာစာအုပ်တဲ့လဲပြမွန်းင်းရေးတဲ့လူမှုရေးရာအဖျားပြားဆိုတဲ့ကျမ်းစာကလေးပါဆရာရဲ့ဆရာကြည့်ကြလို့လားလွယ်ရင်ကြည့်ပြစီလားဗျာဥစက်တင်ခန်းစီချင်အဲရရုံးပြတာကလေးတယောက်ဒီပစ္စည်းကန်းထဲမှာနမက်များထိုးထားသည့်အထုပ်ကလေးတစ်ထုပ်ကိုယူလာလေဥစက်တင်ကိုယ်တိုင်စက်ကူများကိုဖြေ၍စောင်းကလေးကိုဥထင်ကျော်အားပေးလိုက်လေသည်စောင်းကလေးမှာအဖုံးဖြင့်အနှဲငယ်ဟောင်းနှန်းနေပြီးဖြည်းဖြည်းပြမွန်းင်းရီလူမှုရေးရာအပြပြားကိုကမဲထိုးထား၏တေရသူငယ်ကစောင်းအလဲကိုလက်သုံးချောင်းနဲ့ဆုပ်ကင်ထားတာတွေ့ရပါတယ်ဆရာအင်းပြောစမ်းပါဦးစောင်းကသူ့အဖေဥလိုက်ဘွားရဲ့စောင်းတဲ့ဆရာရဲ့အဖိုးကြီးကမျက်စိမကောင်းတော့အိမ်မှာကြည့်တဲ့သူ့တစ်ဖက်ကြီးကဒီစောင်းမကြမကြဖတ်ပြီးပြောရတဲ့ခင်ဗျာတေသူကလက်သုံးချောင်းနဲ့ဆုပ်ကင်ထားတယ်ဆိုတဲ့နေရာကိုမှတ်ထားသေးလားဒီရတော့အရေးမကြီးတာပဲကျွန်တော်လည်းမှတ်မထားမိဘူးဆရာဥထင်ကျော်သည်စာအုပ်ကိုသပွဲပေါ်၌မှောက်ရချတာပြည်လဲရင်၊နဘေးမှကြည့်၍တပံထောင်ထားလိုက်ပြည်လဲရင်အပေါ်မှစီပြေကြည့်ပြန်လေသည်ထို့နောက်အတန်းငယ်၊ကွဲချောင်းကလေးထင်ရင်းနေသောနေရာကိုမောင်းချတာအသွားကလေးပြေထိုးထားလိုက်ပြည်လဲရင်ထိုစာမျက်နှာကိုလှန်လိုက်သူ့လှန်လိုက်ပြီးနောက်ဥထင်ကျော်သည်စာနှစ်မျက်နှာစလုံးကိုအတန်းကြာဖတ်၍နေလေသည်ဥထင်ကျော်သည်တက်တဲ့ကံပြည်စည်တကူပြည့်သောစာအုပ်ကလေးကိုအင်စပက်တာဦးစံတင်တန်းသို့ပြန်၍အပ်ပြီးနောက်ကိုင်းဥစံတင်တရားမှုမှာတော့တည်တဲ့လူဟာဒီစာမျက်နှာကိုနောက်ဆုံးလှန်ကြည့်သွားတယ်လို့ပြောနိုင်တာကလွဲပြီးကျွန်တော်ဘာမှမတတ်နိုင်ဘူးထင်တယ်။စာထဲမှာဘာတွေများပါတယ်လဲဆရာကြီး။ခင်ဗျားဖတ်မကြည့်ဘူးလား။ကျွန်တော်တော့စာဖတ်လဲဝါသနာမပါလို့ဖတ်မကြည့်ဘူး။လူမှုရေးရာဆိုတော့လောကမှာခင်ဗျားတို့ကြုတ်တို့တွေ့ကြုံနေရတဲ့လူမှုသူမှုအကြောင်းပေါ့ဗျ။တရားတွေလည်းအခုအမှုနဲ့မဆိုင်ပါဘူးခင်ဗျား။အချက်ကထုံးမှန်ကိုစောမင်းရဘာဖြစ်လို့တတ်တယ်လဲ။ဘာကြောင့်တတ်တယ်လဲ။ဘာနဲ့တတ်တယ်လဲ။ဘလို့တတ်တယ်လဲ။ဒါပဲမဟုတ်လားဆရာလူတက်မှုမှာခြာဝေဖို့နည်းတွေဒါပဲရှိရမဟုတ်လားဟုတ်တာပေါ့ထို့နောက်ဥတင်ကျော်သည်စာအုပ်အပေါင်းကိုခက်တမျှကြည့်ပြလိုက်ရင်စာအုပ်ကိုဥစံတန်အားပြန်ပေးလိုက်လေထို့နောက်ကျွန်တော်တို့သည်မြင်ရထားတဲ့စီပြီးတရုတ်တန်းသို့လာရင်စုလေဖရာလန်းကြီးစာအုပ်ဆိုင်ဒီဇိုင်းမှာဥတင်ကျော်သည်ပြမွန်းင်းရေးတော့လူမှုရေးရာအပြားပြားစာအုပ်တအုပ်ကိုတုံ့မှတ်ပေးရဝယ်ခဲ့ပြီးနောက်ဆက်ချက်လန်းကြီးဟိုတယ်သို့လာခဲ့ကြလေဟိုတယ်အပေါ်တန်းကြီးကြောင်ကြသောအခန်းတစ်ခုအတွင်း၌နေရာယူပြီးသောအခါကျွန်တော်တို့လည်းစားလို့တော့အစားတောက်များကိုမှတ်ထားလျက်ရှိသည်ဥထင်ကျော်လည်းစောင်းကလေးအတွင်ကြီးစာမျက်နှာတခုကိုစိတ်အားထက်သန်စွာဖတ်လျက်ရှိသည်နှင့်ကျွန်တော်ကဘယ်နဲ့လဲဆရာကြီးဖတ်လာကြည်ကလားခမည်းလည်းကိုဖတ်စမ်းမအောင်ကိုတင်မပြီးတော့ဘလို့သဘောရတယ်ဆိုတာလည်းပြောစမ်းမဟိုဒီစာမျက်နှာပဲပြူကျွန်တော်ဒီဥထင်ကျော်ပေးသောစာအုပ်ကိုလှမ်းယူ၍သူညွန်ပြသောစာမျက်နှာ74နဲ့85ကိုဖတ်ကြည့်ရာအောက်ပါအတိုင်းစာသားများကိုတွေ့ရလေသည်အိမ်တော်ရေးသည်လူနိုင်အခက်ဆုံးသောပြဿနာတွေတွင်ပါဝင်စာရေးတော့ရဲ့အစင်မပြေသည့်ထက်အိမ်တော်ရဲ့အစင်မပြေခြင်းကခိုင်
ยากมากเองแท้ด้วยไม่น่าเงี้ยมุมยามาซาตุยเดงาตุยจามาตีจ่าเลยมีอาเชดีอาเชมยาตาเพียร์เอ็นามุอาเซมเบียพันดีเวมาเป็นไงงวยดีเลยงวยมยาตาเพียร์ทุกเบตนาโกมาเชนเลนไงไอโซเอวาส่วนมิวยาดีมยากาเชดีดีใครมากาตะซูซูมายีกาตะบูบูกิจามิวเลชียากว่ากาตะมิวส่วนมิวกาตะด้วยเลนเตกาตะมักยากันมากาตะเฟตะมักกาตะจ้าตุตานาวเมอตะตะเววเวเปดูโลกโปกัดดีดีทุกจังตัว ไม่ยากจริงไม่ชีวิตน้องไม่ยากยากเบียนนี่แหละงาเจ้าอภูน้องไม่ยากกับอยู่บิวเนี่ยโคดีดีกะลีกะมาปะลีปะลาเยเจียเนาะตันโจเนี่ยเปียวรอตบอดอจ้ากูเป็นสิบิวตาโตตมีโตมีโตมีโตอันนั้นมากันปะเจ้าจ้ายังให้รู้เลยตัวมันเนาะไอ้น้องเบียไม่มาเงี้ยมุสุมาเยเยสุบิวเนาะเล่นมากันตาเลยอนาคตกันไอ้ยังกันเลยไม่ต้องการเสียป้าป้าอุชาจ้ายอดเดียร์ยาเลยจิตใจด่าเดียวช่วยมาเนี่ยอภูจี ไม่ยินเนี่ยไหมไม่ใช่ไหมยาเล่นบ้านเนี่ยไม่ยาเบ้อาศัยวิมุอาจารย์มาอยู่เบ้ปุถุชนอายุเรียบร้อยแล้วหลังกระโดดล็อกแรมยี่อาแค่ส่งงานรอมีด้วยกับอยู่เล่นบาดาโกโก้เนี่ยทุกทุกอีมาตีเตะซะแม้อาหัวก็มายาเตะด้วยไปรีเอเบ้ว่าเกิดตัวน่ะพ่อพ่อเปลี่ยนเปลี่ยนพี่เล่าเปลี่ยนเลยเปลี่ยนอาแค่ป่านนี้ไม่จีพากันตีมีเสกุยเว้อุลเลมมาดูไม่ทราบบงูช่างดงชาเต้ อินเดียเรื่องสามีน่าเชื่อใจงานส่งตัวเลยดีอาซาต้องมีอายุหลายเดือนจะนอนดูแลย่าจากกูไม่เชื่อว่าซาต้องจะเลยทุนเอาเลยมอยพี่อพี่จะไปเลยอุจจารดีเสียงกูมีนี่เป็นอะไรกูเดี๋ยวมาไปรู้ตัวอย่างเลยเสียจริงก็รู้ด้วยเนี่ยยี่ท่านยังไม่รู้กูเลยจะยังยี่ท่านอะไรแต่เราหูดาบอจะดูอ่ะมูเน่ไปรู้มีอะไรใส่มาเลยสุรามีดาบะที่เราตัวผมมาเป่าบุบยาหูเตลี่ที่เราเนี่ยไปตัวผมเป่าในอมาเลยเจ้าเล่ที่เจ้าเล่าไปชิบาดีเลย ก็เดี๋ยวมองก็เลยเจ้าอาจารย์อธิษฐานเนี่ยเปล่าเจ้าก็อธิษฐานมาพิจารณาเอาที่สาวก็อ่ะมูเน่ใส่หนูแล้วเปล่าสาวก็รอมาใส่มือสูบาร์ดทำไปแม่สามีน่ามาป่าเลยสักการะเหรอเอ๋ยนับเช้ามาที่เธอพูดฉันเล่นสยามชิบาร์เลยการเปลี่ยนแล้วจะองค์สุฉันนายดังทุนเนี่ยบีน่าจะเนี่ยมาฉันเนี่ยจะได้เปลี่ยนจะนอนเลยนี่แหละจะนายอาเจนี่เอาลูกได้มาเปล่าล่ะยาอุทิศจอมาเปลี่ยนตัวจะตัวจังตียายตัวนี่เอ็งอัดเรื่องตัวเองก็ เอ้ยอย่าบอกนายก็ด่าเลี้ยงเลยจริงแต่ข้าน้ำยาจ้าเลยดอกมีเงินเอ้ยอย่าตัวรอยโถนะการกูเดี๋ยวมองท้าองเล็บยายาจะมาเอ้ยจ้าดาบอหูกระเด็นไปมาอุทิศจอดแตงกูจ้าละยาเดบีเอ้ยอย่ามาพิจารณาเรื่องนู้นเลยกระเด็นไปนายยันเดียวกับอุทิศจอดมาหาดีเอ้ยอย่ามาทว่าใจดอกเป็นชาวบีก็ลาจีเดียวจะเลยดีอุทิศจอดีกำมองจีก็ไปทำมาช่วยจะน้อยใจจะเว็บบอดูจิตยังไรดีนะมุ่งใจมือเนี่ยไปได้มือมีกูแล้วพี่ตาชาไรเลยดี นี่ว่าคุณยังก็ยกเสียบีเบิกเปลี่ยนอะไรเลยมาคุยเรื่องธรรมยมินเสด็จมาเสียยามาแล้วตัวสงสารเลยเสียวันมาด้วยบุญยาตุลาเท้าด้วยร้านเนี่ยเสียวันด้วยอ่างสร้างในระยะระยะต้องไหนล่ะกูจ้าเลยแต่เนี่ยเห็นดูสายจะสายเวมีชาวบ้านดีซะเราดำยมินเปลี่ยนอะไรสร้างมีหรอคุปยังอะไรไปนู่นยากเกิดละเนี่ยเราอยากเกิดกูเดี๋ยวมั้งแต่เรื่องเสียมีเวมีเปลี่ยนแต่ยี่ตาโก้ช่วยดึงงานให้เปลี่ยนร่างเปลี่ยนแก่ยาเลยเสียยี่ประมาณส่วนยังมาไม่หู เจ้าดีเอ็กซ์ซานเนี่ยตัวลูกยังไรด่าน้ำย้อมเสียบยาป้าต้องจ้าลูเลยถ้าก็รอลูลูมาแม่บอกยาทำไมแม่ตู้อาศัยไปเลยเนี่ยก็อาศัยอดอมยามยามเจ้าตัวเรศูดารอที่เกี่ยยาเลยเสียใจงานเงี้ยบาบยาพี่รออาศัยท่าเรศแม่พี่รู้กันเลยน้องลงจะจะมาหูกูแต่แกพี่สละกันไหนเนี่ยรู้เว้ทำไมตู้ใส่งาเจ้าตัวเรศอาศัยตู้เนี่ยอยู่ด่าแบบเช่นไหนนะบอเช่นไหนนะบอกูเดี๋ยวมั้งคู่ตัวด่าแบบเช่นไหนเนี่ยต้องตัวด่าแบบเช่นไหนเนี่ย
ช่วยดึงงานแบบยากงในบีบอ่ะดีลูกบอกแบบยากงในอาคารเล็กกงยาลาบอ่ะดีแกนี่แต่ที่อุ้งไหล่บัวเองตัวบุเอ็นสเปิร์ตอุ้งแสนเดนเนี่ยเจ้าใช้หน้าแกเลยแบบยาคำยาไล่แม่มาห้องละไล่ดาบแบบยาอุ้งเดนจอดีแต่ที่จริงงานบีน้องจะนอนดูเลยอุ้งแสนเดนกูวิ่งเข้าบีเลยแต่ที่อุ้งไหล่บัวใจจี้ยาสกุลันตัวเมาแค่เลยแต่จะได้เชื่อตัวยาเลยอุ้งแสนเดนดีก้ากูลันเบนายจะเสียบจะนอนดูเลยแล้วเบลีกามาอพอร์ตตัวเดดวายาอาการเต็มเป็นอุ้งไหล่บัวเนี่ยดูยาเลยดีอุไลมวายไตกันมาอตอเป็นเจวงยีเอ็งจีเอกันมาบงเมบามาถั่วอโพดันจิงกะละไทนี่โซบามะตะคันลงปี้ม้วยเจกอซอจีมะซะบวยฤงวยปันโอมะดัมมีลงจีมะปี้คันนาซอเปลี่ยนเซนทาเลดิอุไลมวายไตบันเปลี่ยนเปลี่ยนยออกตะโกตะยุตตะเทดะอูอะงาดาจองติยายอุไลมวามาจนอรั่วโกเปนมะติดอเลอินสปัตดออุซะเตยเมนาปี้พอยีซอจูซูเอกันเลดิมะจามีอะเซกันเบงกะเลตะยอกติกอฟีนี่ไก่หม่องมะโกငွေလင်ပန်းတစ်ချက်နဲ့ယူလာပြီး၎င်းနောက်မှအသက်25နှစ်ခန့်ကြီး
ยงเหยื่อชาวมอดไม่มาได้เอาปลาลาบีเลยอุไลมัวก็เลยทายเนี่ยเกยเหยื่อเนี่ยดอสบารีมาคู่ใจอยู่ทายลายเลยดีอุไลมัวมาอัตแต่ชาวใจกามยาชีบีเบียเวจะเป็นเจ้ากูท้องแหวนทากะจะเบยีปูกองบ้องตะเทกูเย็บแปดทายอัตตาผิวผิวเนี่ยเต้เต้ตัดแหวนชีบีเลยจีนเอ็มยาดอมยาเลวมยาชีเลยดีอัตแต่หน้าจังงานเนี่ยกันจีดูมาตะเทกะดอมมาซ้อยีเบียเวอุไลมัวเนี่ยอาจารย์บารีมาตะเนี่ยขันตาชีเตจังดีย้ายกันก็พี่ต้องจังจะบาเชิงหู อุตส่าห์เดินเนี่ยที่พี่พี่เดินได้อุตส่าห์เดินไปดูไล่วิบย้อนไล่ไปเลยยังจะนอนรู้ว่าก็แบบยองจีไล่เลยดีอุตส่าห์เดินงานจะนอนรู้ไปดูไล่วิแต่ที่อุไลบัวอุทิศจอเนี่ยไม่ใช่เปรียบเลยยังแต่ที่กระโดดเนี่ยแหละไม่ใช่เปรียบเลยยามาซ้อนยิ้มมาไม่ได้มาดามยันหาเจ้าตัวพี่เนาะเช้าเช้าเป็นอังกฤษเสียก็เจ้าตัวเดิมมาเลยเชื่อหูถ้าคุ้มยาเปลี่ยวยิ่งผู้กังกงงงไล่อุตส่าห์เดินงานไม่ใช่เปรียบเลยอุไลบัวก็เลยอุทิศจอเนี่ย
ยักษ์เอ๋ก้าอุดเห็นตัวมาแต่ยังแข็งฟ้าเก๋อุ้มยามเองก้างานยันท่าดีเอ็ดได้เตยดูยินเองดูจิโร่จะเจอเดียวเตยดูยินมีว่ามีอะไรด้วยโลจะเจอเดียวไล่บาลาจิมเชียวเนี่ยเปียวจ้าเลยดีทัวร์ก้าอุ้มไล่มาก้าวันนี้ต้องอเมริกาบีเอ็งลี่เตยนี่เสียดอกพี่ยาระบ่อเมริกาจะโน้ตตาก้าอายะเล่มาเต้าเต้าบุขมีอ่ะยาจะสาวก้าอ๋องสูบีงานอะไรเล่ามาฟังว่ากันเลยเนี่ยจะเก๋จะมาอีกด้วยตัวตากบาร์เอ ไอ้ยาเกลี่ยไม่มาเรียกเต่าเด้เชอรี่สูรไอ้ยามิวขมยาที่ตรงเงี้ยก็อภิวาสูรบ้าตะคุ้มมาชีเรตรงเงี้ยมาหกูแต่นี่จู่ก็มาอะไรมาไหมแต่แม่ก็จำเหตุสุรานี่เช่นกงนี่ได้ไหมไอ้รีโลนี่เห็นงานไหนทั่วกูไอ้ยาก็เลยตะคุ้ยเช่นแม่ตั้งแต่เด็กสุรไอ้จางกูหัวกังว่าตีรากูแต่เนี่ยตัวเล็กตะคุ้ยเล่าเต่าเองทุ่มเอาเต่าไม่ฟังว่าเด็กทะเลดาวบอกขมยาตัวโรจินยิ่งจะรู้แบบทำไมจะนอนเล่นน้ำมาตีอาบาร์เอ
ကျမ်းမြစ်ကြံရာကျန်တာပါပဲခင်ဗျာစောမင်းရဲ့အကူတယောက်ကမကူလမ်းမှာဆရာဝန်ခင်ဗျာအစိတ်အကြောင်းကိုလည်းအတော်တိတယ်လူတယောက်တဲ့ဒီတော့သူ့အကူစီကအစိတ်ကိုအသိဆောင်ထားပြီးအခွင့်အရေးကောင်းရတဲ့အခါကြံလိုက်တာပါပဲဆောင်းတော်ကြီးခင်ဗျာဒီဟာလည်းဖြစ်နိုင်တာပါပဲတထည့်မင်းဖြစ်နိုင်ရုံပဲကမလဲဒီအတိုင်းဖြစ်တာပေါ့ခင်ဗျာဒါတည်းမောင်တော်မောင်ဆုံးသွားတော့ငါစာအုပ်ကလေးတအုပ်ကိုက
and Liza Ogania that did Dora, and Ozabe, come ya. Sa Oga, that him is our mate. Mamma, come ya, then on Mesu de Oga. Be mooning ye that Saukalea, countless will be less on Bidava. Then no good I know, Messi Macalo, Mapanai Mau, come ya. A matamin said there. Santon Guru, Takataka, Pakami, Natan Bubaye. That him in Gago below the boy Adale. A beauta bow, come ya. Diga Nisa Oze Moga. Sammy Zaya, Saugu, Yansa Libby. ကလေးတိုင်းပေါ်ကလဲကြသွားတာနဲ့တူပါတယ်ထိုကဏနဲ့ကျွန်တော်ဒီတရေကတော့မစောကြီးပဲသူလက်ကြီးလိုက်ရပြီမစောကြီးမှာမျက်နှာပြက်လိုက်ရဲ့ချီတီကိုတွေ့မြင်ရ၏မစောကြီးဒီဥထင်ကြောင့်ကျွန်တော်တို့ဟာမသိမသားမျက်စောင်းထုတ်ရကြည့်လိုက်ပြီးနော်ဥလိုက်ပွားကြီးလက်ကိုလှမ်းရွှေဆွဲလိုက်ကအကိုကြီးနုနုတို့အင်ကဘယ်ဟာကိုသူကကိုသွားဖို့ချီသေးတယ်လေအကိုကြီးကလိုက်မယ်မဟုတ်လားအဲ့တယ်များကိုနောက်ခိ
ကျွန်တော်အားလည်းအထက်ပါအမှုเจ้าနဲ့ပတ်သက်ပြီးပြုံးတရားနှိမ့်နှောင်းခြင်းမရှိခဲ့ကြ တလာခမညာကြားလိုက်တော့တနေ့တော့နနေကကျွန်တော်ဒီအတန်ငယ်ဒီမကောင်းတည်နေအပြင်သို့လမ်းကြောင်းမထွက်ပဲအကန်းတွင်းကြီးပလက်ကထိုင်ပေါ်၌လဲလျက်ရှိစဉ်ဥတင်ကြောဒီရန်ကုန်ကိစ္စသတင်းစာတစ်စောင်ကိုကန်၍ဝင်လာပြစ်လဲရင်တခုတော့မျက်နာသို့လှမ်းပြီးနော်သင်္ကန်းကျုံးကအဖိုးကြီးလာငှားတဲ့အမှုအကြောင်းကိုတင်မအမှတ်ရသေးလားအစိတ်ခတ်မှုမဟုတ်လားဟုတ်တယ်ရတာပေါ့ဗျာပါကြသေးလို့လဲကန်ဒီအမှုအကြောင်
ဒီနေ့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 ဒ
Tayagan aboring, Jimumatin Tadabi, Tayagan, Lulagi, Jijan. A mucha wabong ato joma, Tayagandi, Tony Yanning, and I at Jane Loudin, they do Mount Oma. Ekan Adrena, a Yamiago, a do down lazy. Tayagandi, a lump yendando, a side amugo. They do eat a yapanguadedo, Taladi soja. Tayagandi, Chatin Lobin, Piandoi, now you work at Ajari, Mount Omanga. So out of Ogo, Laga, Kain, Tatan Boma, Lejaga. Yoda yet, they soja. Say I won't eat a jaya. They do eat as I ain't daring. Cherry a yenny, yours a needy. Alone pianado, Nanganja, I say them you go to Yadi soja. They do need a yakanoma. Alone chicken, though the Najim Yapchi soja. Toto, mingle the young name, but they a chicken is a dread, now so to Yaduma. They yakan up yaja. They do the yen hidden, a yak and inget of that door. A late chinchi go to Yakanga deja. Tobian, the yakan a goma, as I am you a jungle. Gongo and Aledo Chedi Abbey, to turn island. To as I am your chidi go, Winkanja. To a jang yaja. Mount to a mama, as I caduma. The yakan mouse on me that piyami piyami. The yellow bama, a bien dancer to a mu piyajang. The yakama, you da piyamadu. The najina da do the yaw piyajang. Toniga, they do mount to manga, pick of you, layajin piyadi usoya. To Zagago, Tagano, a tata de trajam yachija. Mingle the yaw address, a gam yadi soya nile. To Kizama, Tony Gabin, J. A. P. Jet to Abbey, Tamin Jets and Tonga Trasodi. A jazz and I, a jettisalaji deja, Mount Toma, this old singer. Do you let Erin, Jazz out greater Ogu, so kind dying? They need you, Twitchy Yadi, so ye. Yin Sau Galego, that they can a man ne a pie, then yadi. They do the Sau Galego paying, the Dwa Jingu, that they can loan out the Ujano Gangs or Yongi Jang. Sau Galima, Samyana, the Yalinian, Chibulayan. Sau Ma, Chisalini, Chisangari, let you punate other be a dobby ten jazz or two in Asia. Sau Nai Pajido, Bada Yema. Ludo yi da bawani, in yi yam yango. Sipin yabi yi da tada bi. Aluna net in widow, bada yam pijang. Sao yi do say yaji bi moonima, sipin ya bada yam yari. Jenjin do bago jo da u pijang. To samina nai badi a jang yago. A dojo yi da popyam yi sodo, in dwi nai. Pe ini, midwi, tani ebi, midwi ni limba da rui. Da bawa da lim yam baji debi, savali machido de yaudi. Isam yanago, yi ja pani di sojima. Aini bada di pitana de yam moja chi yami. Dudi. To better Nago, Chelin Louis Dolega, Tenjazi Louis Dolega, Saugo Kainajin below, Sinayan and Jam Chilady. Pedanama, Midi, a new Pedanam, your Chedigo, Janodo Messenza nine dollar, they do ye a new Pedana, Tomaho, a cacate yachinadigo, Janodo, say Jazzo, I be Juzana Jang, Saugo Luda Mudin, Tadigan, a bee, Tenbia Dolly, Sau a Jang Yamago Dolega, they do the Abejang, Saugalego, Kainadi Udo, a Chaco Dolega, Bale do the yellow the Yaga, Nausalon Adre. Since I jam a pube, Jola y lagejang. They do the long one sabe what an amapa jowne. Agaza like Zajin Goda, call me we. May Mago go use I do Mahoja, do you fagin trussodo at Sam Yago laga? They can ye yodado, as they can genie dagua, they do ne. Jenny came in to go laga, the no tadin since I am baby. Aja aja de jamale, Taminje, Santoni. Cherry a ye, penguin alone they do. Lambe the eddy, chinny jenny. They are candy, a yago tabina. The unlock a jarring, such a pian to adi hudo. Tazo Jagula, Tabin Messenza Vemini 90. To a Jem Yago, Senza Lily, the Yakanga, they do ye a yap and guadedo, as a teddy hudo, a jar, up your villa lily, Pia lady, Tobin, a jar de jamale, Tandi Dragon, Jinian Kai Sudo, Zaga, a dine, Taisan Vipisi dado, a move on Yazagule, the no yellow than I, Dredo Yapem Yalibi, they do the, do yip and guadedo, do go down tell a yam a pin and the law whom be laying, can I me whoop ya be me? Alongo, Chong Yi Senzado, the Yakandi. They do eat a yap and guadedo, as they tell I did so though as a mamma ten jaji. Young Martha and the Achibwe Gangla baby. Janodi, they are Uberi a dine. Young Martha and the Yago, the Yakan, a queen Yago Uzabi Yami. Though Piyu, the Yakan Mansomea, the Yachin look like young. Yangon Giza the Nenzama, a taba chiliado, saying Jajigo, Janot Pimmy and Petu Yan lady. Benele Kodema, saying Jago, the Bob Bao Yela. Bagware, she da like that saying Jebia. Loma Leo. Pamata Nenza regard on Matebu Bobia. English the Denza Garo, Uberi at the alert. The Yatu Gia Timinje, the Digan, Nanjin Jadrigo. Nan Nepina Yataku and Nene, Tamurabi Terabe. Amuga at those same as Adia, Gaunare. Now be the Yatu Gidi. A Yita Gale, Gaunyame, Pido Lucene, a Musoye. The Yatu Gia, a Pienga, Jibema Wenla, Aung Sima. Then you jar a good amount. The Yatu Gida and Saint Jago. Gong Gong Yita Dam Ho Wubia. A Yita Emmetan Lure. Daddy, dear Mugo, come here by Jello, Samalai Dale. Gido, dear Gan Apedi. Tiko not her lada, Matuyabu. Chok sabi laida boko dema. Kamyara, Matida. Dear twin de yakango, a chok dema, chok toa de. To ega taminja santone. Lamadoko dema, chen twide. Chok song yakadari, a myajibo.
အမှုတယ်မလာတာကတော့ကျုပ်ကနောက်ထပ်လာဖို့မလိုတော့ဘူးဆိုတဲ့အကြောင်းပြောလိုက်လို့ပဲခင်ဗျားလိုက်ပုံပြောစမ်းမအောင်လက်ရတာကတခြားအမှုတွေလို့ချေရခံလားလက်ပုံစံယူလားလက်နဲ့ချပွေလားလုပ်ရတဲ့အမှုမျိုးမဟုတ်ဘူးဗျလက်နဲ့နည်းနည်းစိတ်ကူးပြီးကိုပိုင်ညာနဲ့တွေးယူရတဲ့အမှုမျိုးပဲကိုတည်းမအင်းပြောစမ်းမအောင်ဗျမုတင်ကြော်ဒီပြမောနေရေးတော့စောက်ကလေးကိုသူကြီးစပွဲပေါ်မှာဆွဲယူလိုက်ပြီ
ว่าแกตัวน้อพ่อพ่อเปลี่ยนเปลี่ยนจู่ลูกเปลี่ยนแล้วเจ้าอย่างอ่ะค่ะแต่อันนี้สาบายฮะอันนี้เป็นเช่นนี้นะเว้ยกูเดาที่สาบายกูเลยเจ้าพ่อพี่เยอะเจ้าใจเดียวมาอ่ะพ่อจีเมียนายอตีเนี่ยตัวตาหมองท้องหมองเมียนายอแต่ที่เกิดเราไม่มาช่วยกันเลยมาซ้อยเมียนายอเจ้าตะขาเรียนเมียนตัวเราเว้ยอ่ะพ่อจีอยู่ตาบงท้องหมองฮะไม่มาเรียกกูก็อยู่มาตาบงมาซ้อยก็อ่ะพ่อจีกูไปลีบลาลูกบงเนี่ยเจ้าเมียสีเดียวมาอ่
ยังก็เลยไปเลยได้เมื่อก็เลยนั่นเนี่ยบาบาพี่ไปเลยด้อแต่ซาตาซาปอลาร์ด้อราเบกูเดม้าแต่ซาเตอร์ตัดที่ก็รอเลยก็ตู้เลยมาตามองทุ่มมังกูแต่พอแต่เช็คใจพี่มีแผนในราชเวียบีลูกค้าจีมาแต่แค่ปากกะละมาแค่ไหนลีเอเชสโซรามยังสิมาปาวุโสมาเฮาละข้าราชการดีลูกซาเนปีเนี่ยเป็นตาลูกตัวข้อมูลนั่งเฉยอยู่ซ้ำมือเลยอ่ะเอ็มแต่นั่นเนี่ยแต่เมื่อเลยด้อไปเลยกูอากูยองเราเนี่ยเจ้าตัวเคยยี่กูมายาวไหนมือกูเดม้า พี่รอกูสั่นเดินโซเรลูกาเลยแต่โซโทจีอับจ่อยเอ็มแดงคดเดียวเขมย่ากับบลูเลวแต่เลยแต่เนี่ยเดียวมู่มาอาศัยคดเดียวลัวแบนี่เนี่ยมาอากูโชคท้าเนี่ยเดียวกับเมาไหนมู่โซราเจ้าก็เชื่อใจรอท้าพี่แต่เดียวกับรอมาซ้อยไปโซบีมาซ้อยดังตัวก็พามันเลวเตี้ยกูเดม้าเดี๋ยวเจ้าก็เขมย่าหาหน้าขามามาพี่เจเนอุสันเดตาขาล่างมาเองตัวบารอลูบจ่อยรักกูอย่าอแม่นอตัวเลยอาจจะด้วยนี่ราเบียบิวเดี๋ยวเจ้าเลยมาด้านไหนเนี่ยอาโซมาแต่ยาต
ကျောင်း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 
ကတရားကြောင်းတွေတရားသူကြီးလိပ်ပက်လဲအောင်ပြောပြတော့မှာတရားသူကြီးကလည်းသဘောပေါက်ပြီးအခုခင်ဗျားဖက်ကြည့်တဲ့အတိုင်စီရင်ချက်ချလိုက်တာပဲဒါဖြင့်တရားသူကြီးကအပြစ်မှန်ကိုသိလို့တရားခံကိုအခုလိုလွတ်ပြစ်လိုက်တာပေါ့ဟုတ်တယ်လीနို့အရင်တကခင်ဗျားပြောတော့ငါတော့တရားသူကြီးဟာတရားစီရင်ရမှာကိုယ်တိုင်သိတဲ့အချက်ထည့်ပြီးမစင်စားရဘူးအမှုပေါ်မှာပေါပေါလာတဲ့တတ်တွေထွက်ချက်ကိုသာအထောက်အထားပြုပြီးစ
မချိတဲ့အတိုင်းလွတ်သွားပြီဘသူကမျက်နာသေးတယ်ဒါကတော့မှန်ပါတယ်ခွေးကိုက်လို့ပဲရရဒုံနဲ့ပြစ်လို့ပဲရရယုံကိုရတာဒါဗရဏမဟုတ်လားကိုတင်မောင်ဟုတ်တာပေါ့ဗျာနောက်ထပ်ကျုပ်စောရကမတက်တော့ပါဘူးငွေမသေးတော့မချိုးဆိုတယ်လို့သူတို့မိသားစုအားလုံးရဲ့ဂုဏ်သိက္ခာအတွေ့လှုပ်လိုက်ရတာပဲကိုတင်မောင်ပြိဿများကြီးအခုဖက်ပြပေးသွားတာကတော့ဆရာကြီးတကုံချွေများရေးသားထားသောစုံတော်ဥတင်ကျော်ဝတ္ထုတို့ဘောင်ကျော်စာအုပ်တွေကအစိတ်ခံမှု၌စိတ်ပညာဖြင့်စုံတော်ဘုံဆိုတဲ့ဝတ္ထုတို့ကိုဖက်ပြပေးသွားတာပဲဖြစ်ပါတယ်။နားဆင်ပေးကြသောပရိသတ်များအားလုံးလည်းကြားနှစ်သက်လိုက်မယ်လို့ထင်မြင်မိပါတယ်ချင်း။နောက်အသည်တင်ပြီးအတန်ထွက်ပုံမြင်ရုပ်ပြဇာတ်လမ်းများအော်ဒီယိုပုံများနားဆင်နိုင်ရန်အတွက်လေတက်ရန်ကုန်မီတာဟု Channel လေးကို Subscribe လုပ်ထားဖို့လိုမယ်နော်။